ଧାରୀ, କାହାର ଭାବର ଭୁଲେ ପଡ଼ି ଆହୋ କାଲୁ ବାବୁ ଦେଉଚ ପାସିରି। ଏ କାଲୁ, କିସ୍ କଲର କି? ହେନ୍ତା କେଁ? କାହାର ଭାବର ଭୁଲେ ପଡ଼ି ଆହୋ ଭୋଲା ବାବା ଦେଉଚ ପାସିରି। ହେନ୍ତା କାଏଁ? ଭୋଲା ବାବା ବୋଲି ଡରୁଛ, ନାଇଁ ଶୁନ ଜଗୁଆରେ। ଭୋଲା ବାବା ବୋଲି ଡରୁଛ, ନାଇଁ ଶୁନ ଜଗୁଆରେ। ଏ ଭୋଲା ବାବା ବୋଲି ଡର ଦେଉଛ, ନାଇଁ ଶୁନ ଜଗୁଆରେ। ତମର ନାକେ ଧରି ଯିବି ମୁଇଁ ମରେ, ଓହୋ। ତମର ନାକେ ଧରି ଯିବି ମୁଇଁ ମରେ, ଆହୋ ବାବା ତ୍ରିଶୂଳ ଧାରୀ। ଆଗୋ ମାମୁଁ, ସବୁ ଫୁଲେ ଭମର ନାଇଁ ବସେ, ସବୁ ଫୁଲେ ଭମର ନାଇଁ ବସେ, ଆର୍ ସବକୁ ଦେବତା ନାଇଁ ଲାଗେ। ଆଗୋ ମାମୁଁ, ଏ କାହାର ଭାବର ଭୁଲେ ପଡ଼ି, ଆହୋ ଭୋଲା ବାବା ଦେଉଚ ପାସେରେ। କାହାର ଭାବର ଭୁଲେ ପଡ଼ି, ଆହୋ ଭୋଲା ବାବା ଦେଉଚ ପାସେରେ। ଆଗୋ ମାମୁଁ, ତ କାଁ ହେଇଛେ ଜାନିଛ? ହେ ଅରଖ ଦୁଦୁରା ଫୁଲ, ହୋ ବାବା, ଅରଖ ଦୁଦୁରା ଫୁଲ। ହେ ଅରଖ ଦୁଦୁରା ଫୁଲ, ବାବା, ଅରଖ ଦୁଦୁରା ଫୁଲ। ବଡ଼ା ଦୂର ମୁଇଁ ଧାଇଁ ଆସିଛେ, ନାଇଁ କରିଦେବ ପର। ବଡ଼ା ଦୂର ମୁଇଁ ଧାଇଁ ଆସିଛେ ହୋ, ନାଇଁ କରିଦେବ ପର। ଏ ତମ ନାକେ ଧରି ଯିବି ମୁଇଁ ତୋରେ, ଓହୋ ହୋ। ଓଗୋ, ଏତେ ଜାଗା ଛାଡ଼ି ଦେଲ। ବାଃ, ସରୁ ଜୁହାର। ବଢ଼ିଆ ବୁଆସନଟେ ପାଇଛ ହୋ। ଏତେ ଜାଗା ଛାଡ଼ି ଦେଲେ। ବୁଆସନକେ ଦେଖଲା ବେଲକେ ମୁନୁଷ ଟିକେ ବଡ଼ ହେଇଯାଉଛେ। ହେନ୍ତା ହେ। ଆଗୋ ମାମୁଁ, ତମ ନାକେ ଧରି ଯିବି ମୁଇଁ ତୋରେ, ତମ ନାକେ ଧରି ଯିବି ମୁଇଁ ତୋରେ, ଆହୋ ବାବା ତ୍ରିଶୂଳ ଧାରୀ। ଆଗୋ ମାମୁଁ, କାହାର ଭାବର ଭୁଲେ ପଡ଼ି, ଆହୋ ଭୋଲା ବାବା ଦେଉଚ ପାସେରେ। କାହାର ଭାବର ଭୁଲେ ପଡ଼ି, ଆହୋ ଭୋଲା ବାବା ଦେଉଚ ପାସେରେ। ଆଗୋ ମାମୁଁ, ଏନ୍ତା ଡାକି ଡାକି ସକାଲ ପାହି ଗଲେ ବି ମୋର ଡାକ ନାଇଁ ଶୁନନ୍, ଏନ୍ତା ଲାଗୁଛେ ଗୋ ମାମୁଁ। ହଁ ଗୋ। ଆର୍ ମୁଇଁ ଘରକେ ଯାଉଛେଁ ନ। ତମେ ଯିବ ନ? ହଁ, ହଁ। ନା ଗୋ, ସତେ ଯିବ? ହଁ ଗୋ, ଯିମି ନ। ଯିବେ ତ ଯିବେ ମୁନା ନି ସେ। କାଁ ସେ ହଉଛେ? ବୁଲା ହେଇଛେ ଭଞ୍ଜା। ଯେ ଶୁନ ତ। କାଁ ବୋଲଛ ଭଞ୍ଜା? ଯିବେ ତ ଯିବ ମୁନା ନି ସେ। ହଁ, ହଁ। ହେଲେ ମତେ ଖଟ୍ଟେ ପକେଇ ଦେଇଥିବ। ମା, କେନେ? ଯେନେ ହଁ ପକେଇ ଦେଇଥିବ ଗୋ। ଆଗୋ ମାମୁଁ, ଓ ମା। ଆମର ଘରକେ କୁନୁଆ ଆଇଛନ୍, ଜାଗା ନାଇଁ ନ। ଏ ମା, ହେ କୁନୁଆ ଭିତରେ ବି ଯାଇ ଦେମି। ଦେଖୁଛ, ଆଜି ଆମର ଲେଟ୍ରିନ୍ ଖାଲି ଫାକା ପଡିଛେ। ଯିବ ବାସ୍ନା ଶୁଙ୍ଘ ବୋଇଲେ। ଲେଟ୍ରିନ୍ ରେ ପକେଇଦେବ? ହଏ, ହଏ। ହେନା ବି ହାୟ ଲାଗବା। ହେନ୍ତା କାଏଁ? ନା। ଯାହା ହେଲାନ ହେଲାନ ଗୋ। ଦିନେ ବେଲେ ଆମେ ଜାଗା ନି ପାରୁଁ ତ ନା। ଆର୍ ମୁଇଁ ଯାଉଛେଁ ନ। ହଁ, ଠିକ୍ ଅଛେ ମା, ଯା। ଭଲସେ ଥିବ। ହଁ, ଠିକ୍ ଅଛେ। ଇଆଡ଼େ ସିଆଡ଼େ ନାଇଁ ହେବ। ମୁଇଁ କେନେ ହେସି? ଆଗୋ, ତମର ଦାଦାକେ ପାଇଲ? ହଁ। ଆଁ? ନା ଗୋ, ହଁ, ହଁ। ହେଲା। किस कलर की, किस कलर की? ଆଗୋ, come here. ମା, କିଧର? ଇଧର। କାଁ ହେଲା ଯେ? ଆସ ତ। କାଁ ବୋଲୁଛ ଯେ? ଦେଖ ରେ। ଆସ ତ। ଆଗୋ ହୁର୍ସି, ତମର ବୁକା ଢିଲି ହେଲାନ। ଦେଖ ରେ। ଆଲୋ କଲ ମନେ କଲ ମୁନା ନି ସେ ବୁତା। ହଁ, ହଁ। ପରର ଘରର ଝି ବହୁ ଆସିଲେ ମୁଇଁ ହେଲେ ତମକୁ ଏତ୍କି ରାତି ରଖି ପାରମି କେଁ? ମୁଇଁ ହେଲେ କାଁ କରି ତମନେ ରଖେଇ ହେମି? ଯିବାଟା ଯିବ ମୁନା ନି ସେ। କାଁ ହଉଛେ? ତମେ କାହିଁ ଆଇଥିଲ ଏନକେ? ଆଗୋ, ମୁଇଁ ମହାପ୍ରଭୁଙ୍କର ଦର୍ଶନ କରି ଆଇଥିନି। ମହାପ୍ରଭୁ ଶୁନଲେ? ହଁ, ହଁ। ଫୁଲ ପ୍ରସାଦ ଦେଲେ? କିଛି ବି ନାଇଁ ଦେଲେ। ଯିବାଟା ଯିବ ବୁତା ମୁନା ନି ସେ। ଫେର କାଁ ହଉଛେ? ହେଲେ ତୁମର ନାଁ କାଁ ଟିକେ ମତେ ଦରକାର। ମାଗୋ, ନାଁ କାଁ ଜାନଲେ ତମେ କାଁ କରବ ଯେ? ଏ ମା, ହେଥିର୍ ସବୁ କଥାବାର୍ତ୍ତା ଅଛେ ବୁତା। ହେନେ ନ। ଓ ଗୋ ଭାଞ୍ଜି। ଆଗୋ ମାମୁଁ। ଓ ମା। ହେନ୍ତା ହେଲେ ମନ ଧ୍ୟାନ ଦେଇକରି ଶୁଣୁଥ। ଆରେ ଦେ। ହାୟ ମୋର ନାଁଟା ଲାଇଅନ କହୁଛେ ଗୋ ଶୁନ। ଆଗୋ ମାମୁଁ, ହାୟ ମୋର ନାଁଟା ଲାଇଅନ କହୁଛେ ଗୋ ଶୁନ। ହାୟ ମୋର ରସାଗର ଘର ଆଏବ ବୁଲି। ମାମୁଁ ଛାଡ଼ି ଦେ ଗୋ, ଛାଡ଼ି ଦେ ଗୋ। ନାଇଁ ହେଲେ ମୋର ଜୀବନ ଯିବା ଛାଡ଼ି। ମାମୁଁ ଛାଡ଼ି ଦେ ଗୋ, ଛାଡ଼ି ଦେ ଗୋ। ନାଇଁ ହେଲେ ମୋର ଜୀବନ ଯିବା ଛାଡ଼ି। ହାୟ ମୋର ନାଁଟା ଲାଇଅନ କହୁଛ ଗୋ ଶୁନ। ହାୟ ମୋର ନାଁଟା ଲାଇଅନ କହୁଛ ଗୋ ଶୁନ। ହାୟ ମୋର ନାଁଟା ଲାଇଅନ କହୁଛ ଗୋ ଶୁନ। ରସାଗର ଘର ଆଏବ ବୋଲେ। ମାମୁଁ ଛାଡ଼ି ଦେ ଗୋ, ଛାଡ଼ି ଦେ ଗୋ, ନା ହେଲେ ମୋ ଜୀବନ ଯିବା ଛାଡ଼ି। ମାମୁଁ ଛାଡ଼ି ଦେ ଗୋ, ଛାଡ଼ି ଦେ ଗୋ, ନା ହେଲେ ମୋ ଜୀବନ ଯିବା ଛାଡ଼ି। କିଏ ରେ? ଇଆଡ଼େ ଦେଖ। ମରବୁ ତୁଇ, ତୁଇ ମରବୁ, ଜଲଦି ମରବୁ ତୁଇ। ମୁଇଁ? ହଏ। ନା ଗୋ, ଗଣେଶ ପୂଜା ଦିନୁ ରେତୁଛେଁ। ହଏ। କିଏ ରେ? ଇଆଡ଼େ ଦେଖ। ହଏ ଗୋ। ଇଆଡ଼େ ଦେଖ। ମୁସବୁଚେ ଚେହେରା ରଖ। ରଖ, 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 ରଖ। ଏ ତୋର ଅନ୍ଧାର ଘରେ ବୈଠା। ଏ ତୋର ଅନ୍ଧାର ଘରେ ବୈଠା। ହଏ ଗୋ। ଦୁଇଟା ମାହେଲକୁ ବାନ୍ଧି ଛାଡ଼ିଦେଲା ତୋର ଭଏଟା। କାଁ ବଏଲ? ଏ ହେ! ଜିନିଷ ଭିତରେ ନୁନ୍ ଗୋ ବାଡ଼ୁ, ସାମାନ ଭିତରେ ନୁନ୍। ଏ ତୋର ଜିନିଷ ଭିତରେ ନୁନ୍ ଗୋ ବାଡ଼ୁ, ସାମାନ ଭିତରେ ନୁନ୍। ହଏ ଗୋ। ଏ ତୋର ଜିନିଷ ଭିତରେ ନୁନ୍। ଏ ତୋର ସାମାନ ଭିତରେ ନୁନ୍। ବୁଝା ବୁଝା କୁନୁ ଢୁଲିଆ ଡାଲକ ଦଉଛେ, ପାଣି ନୁନି କୋ କଲା କଲା କରସୁନ୍। ହଁ, ହଁ, ହଁ। ହଁ। Son of, son of two. ହେ ଗୋ। ମେରି ଡାର୍ଲିଂ, I love you. କାଁ ବଏଲ? କନକରେ ଖଲ୍ ଖଲ୍। ଖଲ୍, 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 ଖଲ୍। ପାଞ୍ଚ ସଲ୍ ସଲ୍। ଖଲ୍, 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 ଖଲ୍। ଏ ରସବତୀ। ୱାଓ। ହଁ ଗୋ ରସବତୀ। ଟିକେ ଲୋକ ଫୋନ କଲା ଯେ ବଇନୁନି ଯୋ ପହଞ୍ଚି ଗଲୁ ରାତି। ତ ହେନ୍ତା ହେଲେ ମୋର୍ ନାଁ ଗାଁ ହେଲା କାଏଁ ବୋଲୁଛେଁ? ତମର ନାଁ ଗାଁ? ହଁ, ହଁ। ଯେନ୍ ବୁଝା ବୁଝାଉଛୁ ବୁଝା। ହଗୋ, ଭଲ୍ ନାଇଁ ଲାଗଲା କେଁ ତମକେ? ମାନବାକେ ପଡବା ଗୋ। ସବୁ ଲୁକ୍କେ ରଙ୍ଗୁର ପସନ୍ଦ ଲାଗ୍ସି କେଁ? ଯେ ଶୁନ ତ। ହଁ, ହଁ। ଇଟା ବାଦଲ ଲେଖିଛେ କେଁ ଗୋ? ବାଦଲ ନାଇଁ ଗୋ, ତମର କାଲୁ। ଯେ ଶୁନ ତ, ମତେ ହେ ନାଁ ଗାଁ ମୋର୍ ମନ ନାଇଁ ସେ। କେନ୍ ନାଁ ଗାଁ ସେ ତମର ମନକେ ଯିବା? ତୁମର ଅରିଜିନାଲ ନାଁ ଟିକେ କହବ ତା। ହେନ୍ତା କାଏଁ? ହଏ ଗୋ। ଅରିଜିନାଲ ନାଁ ଗାଁ କହେମି? ହେନ୍ତା ହେଲେ କାଁ ହେଇଛେ ଜାନିଛ? ଆର୍ ବତା। ଆମର୍ ଘରେ ମତେ ଗେହ୍ଲେଇ ନନି, ସୁରୁବନି, ଥୁପେ ନନି ବଲସନ୍। ତମକୁ? ହଁ। ଗେହ୍ଲେଇ ନନି ବଲସନ୍? ହଁ। ଛୁରୁ ନନି ବି ବଲଛନ୍? ହଁ। ମତେ ବି ଆମର୍ ଘରେ ଛୁଡୁ ବାବୁ ବଲଛନ୍। ଆର୍ ଅଣ୍ଡା ଖାବୁ ବଲଛନ୍। ସତେ ଗୋ, ହେନ୍ତା ବିଦ୍ୟା କା ତୋର। ଓଗୋ, କାଁ ହେଲା ତମେ ଏନ୍ତା ହେଛ ବୋଲୁଛେଁ? ସୁରୁ ନନି, ସୁରୁ ନନି ବୋଲି ନାଁଟା ମୋର। ଛାଡ଼, ଛାଡ଼। ଆଗୋ ମାମୁ, ସୁରୁ ନନି ଗେହ୍ଲେଇ ରାନୀ ବୋଲି ନାଁଟା ମୋର। ଶୋଇଥା, କାଲକେ ବଜାବୁ। ମାମୁ ଗୋ, ଆରେ ନାଁ ଗାଁ କହିବାକୁ ଲାଗୁଅଛେ ମତେ ଡର ଡର, ହଏ ଗୋ ଡର ଡର। ସୁରୁ ନନି, ସୁରୁ ନନି ବୋଲି ନାଁଟା ମୋର। ଶାଢ଼ୀ ବଢ଼ିଆ ଦିଶେ ଆଜି। ସତେ କାଁ? ଶାଢ଼ୀ ଭଲ୍ ନାଇଁ ଦିଶେ କାଁ? ଶାଢ଼ୀ ତ ଏତେ, ଶାଢ଼ୀ ତ ଏତେ, ଆର୍ ସାଜା କେତେ? ହେନ୍ତା କାଏଁ? ଆଗୋ ମାମୁ, ସୁରୁ ନନି, ସୁରୁ ନନି ବୋଲି ନାଁଟା ମୋର। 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 ହଏ ଗୋ ନାଁ ଗାଁ କହିବାକୁ ଲାଗୁଅଛେ ମତେ ଡର ଡର। ହଏ ଗୋ ଡର ଡର, ହଏ ଗୋ ଡର ଡର। ଆଗୋ ମାମୁ, ସୁରୁ ନନି, ସୁରୁ ନନି ବୋଲି ନାଁଟା ମୋର। ସୁରୁ ନନି। ଅଛ। ହିନ ମୋର୍ କୁଟିଲା ସତେ ଗୋ, ମା ମୋର୍ ଜଟିଲା ବୁଢ଼ୀ। ହେ ଦାଦା କେନ୍ତା ସେ ମାମୁଁ ଗୋ, ବାବୁ ମୋର୍ ରାଧିକା ଗୋରେ। ହେ ନାମ କୁଟିଲା ସତେ ଗୋ, ମା ମୋର୍ ଜଟିଲା ବୁଢ଼ୀ। ହେ ଦାଦା କେନ୍ତା ସେ ମାମୁଁ ଗୋ, ବାବୁ ମୋର୍ ରାଧିକା ଗୋରେ। ପୀତାମ୍ବର ଭରସନ, ପୀତାମ୍ବର ଭରସନ, ବାପ ପୁରା ସତ୍ୟବନ୍ତ ଘର, ବେଗମନ୍ତ ଘର, ବେଗ ମାମୁଁ ମୋର। ଇ ହୁର୍ସି ନ ଯାହା କରୁଛେ, ଏ ହୁର୍ସି। ଛାଡ଼ି ଦେ। ମାମୁଁ ଗୋ। ଓ ମା। ସୁରୁନାରେ, ସୁରୁନାରେ ବଲେ ନା ତମର। ସୁରୁନାନୀ, ସୁରୁନାନୀ, ସୁରୁନାନୀ ଗେଲ୍ହେରାରେ ବଲି ନା ତମର। କଲେ କଲେ ମାର। ନାଇଁ, ଏ ଭିତରେ କସି କର ମାରସି। ମାର ବା, ମାର। ହଁ, କଲେ କଲେ ବା। କହ ବା, ସେନ ଲୋକ କେତେବେଲେ କେଞ୍ଚେରା ପାନ ପଲେଇ ଯିବା। ହୁର୍ସି କର୍ନ ନ ମତେ ଯାହା ଏନ୍ତା କରୁଛେ ଯେ। ନେ ବଢିଆ ମାହାଜି ମନୁଷଟେ ହେଇଛେ ଗୋ। ଆଗୋ ହୁର୍ସି। ହଁ। ମତେ ତମର ଘରକେ ନେବ କାଏଁ ଗୋ? ହଲଟେ ହେଇଛ ଯେ। ହେନ୍ତା କାଏଁ? ହଁ, ହଁ। ତମେ ଭିତରି ଚାଲସ କାଁ? କାଁ ବୋଇଲ? ହେତାକେ ବାହାରି ଦେବ ଟିକେ ଟାଇମ୍ ଅଛେ। ହେନ୍ତା କାଏଁ? ହଏ ବୁତା। ଯେ ମୋର୍ ନା ଗାଁ ହେଲା କାଏଁ ବୋଲୁଛେ? ତମର ନା ଗାଁ? ହଏ, ହଏ। ନି ହେଲା ଗୋ। ହେଲା ବୋଇଲେ ମତେ ଟିକେ ନେଇ ଛାଡ, ମୁଇଁ ଘରକେ ଯିମି ନ। ଯିବ ନ? ହଁ ଗୋ, ଯିମି ନ। ଯିବାଟେ ଯିବ ବୁତା। ଫେର୍ କାଁ ହଉଛେ? ସେଟା। ସେଟା ବୋଇଲେ? ମତେ କାଁକରା କମ୍ୟୁନିଟି ଦିଅ ଯେ, ନେ ଚାଟୁଥିମି ଆର୍ ଯିବ। କାଣା ତମେ ନେବ ବୋଲୁଛେ? ହେ ଗୋ, ହେ ଗଲା ବର୍ଷର ହେ ତେତେଲ ଆମୁଲ ଟିକେ ଦିଅ। ଦେଖୁଛ, ହେନ୍ତା ହେଲେ ତମର ମନ ଧ୍ୟାନ ଦେଇକି ଶୁଣୁଥ, ମୁଇଁ ତମକେ ଦଉଛେ। ହାୟ ତୋର ନସେଲି ନସେଲି ଆଖି ଦୁଇ ନେନା। ହେ ମତେ ସାରି ଦେଲା, ସାରି ଦେଲା ନା। ଆରେ ବାବା! କାଁ କରବୁ ରେ ମା? ଆଗୋ ମାମୁଁ। ଓ ମା। ହାୟ ତୋର ନସେଲି ନସେଲି ଆଖି ଦୁଇ ନେନା। ହେ ମତେ ସାରି ଦେଲା, ସାରି ଦେଲା ନା। ହାୟ ତୋର ଟିମ୍ପଲ ପକା ଗାଲେ, ନଜର ଲାଗି ଗଲେ, ହଲେ ହଲେ ଜାନା ଲୋଭି ଗଲା। ହେ ଦିଲ ବାଲା, ମତ ବାଲା, ହଲେ ହଲେ ତୋର ସାଙ୍ଗେ ପ୍ୟାର ହେଲା। ଆଗୋ ମାମୁଁ, ହାୟ ତୋର ନସେଲି ନସେଲି ଆଖି ଦୁଇ ନେନା। ହେ ମତେ ସାରି ଦେଲା, ସାରି ଦେଲା ନା। ବାଲା ରୋବେଗଲା। ଦିଲବାଲା, ମତବାଲା, ଦିଲବାଲା, ମତବାଲା, ହଲା ହଲା ତୋର ସାଙ୍ଗେ ପ୍ୟାର ହେଲା। ଆଗୋ ହୁର୍ସି, ହାୟ ତୋର ନସେଲି ନସେଲି ଆଖି ଦୁଇ ନୈନା। ମତେ ସାରି ଦେଲା, ସାରି ଦେଲା ନା। ହାୟ ତୋର ନସେଲି ନସେଲି ଆଖି ଦୁଇ ନୈନା। ମତେ ସାରି ଦେଲା, ସାରି ଦେଲା ନା। ତ କାଁ ହେଇଛେ ଜାନିଛ? ଆଗୋ ମାମୁ, ଆରେ ଘରେ ସିଧା ସିଧା ଦେଲି ନ କହି ଗୋ, ଦେଲି ନ କହି। ଆଗୋ ମାମୁ, ଆରେ ତୋତେ ଛାଡ଼ି ରହି ନାଇଁ ପାରେ ମୁଇଁ ମା, ନାଇଁ ପାରେ ମୁଇଁ। ତୋର ହାତେ ମୋର୍ ସିନ୍ଦୁର ଲଗାମି, ଲଗାମି, ଲଗାମି। ଆଚ୍ଛା ରେ, ଆଚ୍ଛା ରେ। ବିହା ହେମି ତ ତୋତେ ହେମି। ଏ କାଲୁ, ମତେ ବିହା ହେବୁ କାଁ ରେ? ମୁଇଁ ନି ବିହା, ଉଧରିଆ ପଲାମି। ଉଧରିଆ ପଲାବାର ମୋର୍ ସଉକ। ଆଗୋ ମାମୁ, ହେ ବିହା ହେମି ତ ତତେ ହେମି, ନାଇଁ ତ ମହରା ଖାଏମି। ଆଚ୍ଛା, ଆଚ୍ଛା, ଆଚ୍ଛା। ଏନ୍ତା କାଏ? ଆଗୋ ମାମୁ, ଆରେ ଘରେ ସିଧା ସିଧା ଦେଲି ନ କହି ଗୋ, ଦେଲି ନ କହି। ତତେ ଛାଡ଼ି ରହି ନାଇଁ ପାରେ ମୁଇଁ, ମାନେ ପାରେ ମୁଇଁ। ଘରେ ସିଧା ସିଧା ଦେଲି ନ କହି ଗୋ, ଦେଲି ନ କହି। ତତେ ଛାଡ଼ି ରହି ନାଇଁ ପାରେ ମୁଇଁ, ମାନେ ପାରେ ମୁଇଁ। ତୋର ହାତେ ମୋର୍ ସିନ୍ଦୁର ଲଗାମି, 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 ଲଗାମି। ଏ ପିଣ୍ଟୁ, ମତେ କିଏ ବିହା ହେବା? ପଲେଇ ଗଲା କାଲୁ। ଏ କାଲୁ, ତୁଇ ଇଆଡ଼େ ଆଇଲେ ନାଇଁ ବିହା ହୁଏ, ସବକୁ ଦେବୁ ଯେ। ଆଜି ବିହା ହେବୁ, କାଲକେ ତାମିଲନାଡୁ ଉଡ, ମଲୁ ରେ ବୁଆ। ଦେଖ ରେ ଦୁଃଖ। ଆଁ? ତାର ଭାଇ କା? ଦଦ ଟିକେ ଖାବୁ କା? ଦଦ ଟିକେ। ଆଗୋ ବାବୁ, ହେ ବିହା ହେମି ତ ତତେ ହେମି, ନାଇଁ ତ କୁଆରୀ ରହେମି। ବିହା ହେମି ତ ତତେ ହେମି, ନାଇଁ ତ କୁଆରୀ ରହେମି। ଯାହା ହେଲାନ ହେଲାନ ଗୋ ମାମୁ। ଆଗୋ ହୁର୍ସି। ରହ, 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 ରହ। ତମେ ମତେ ବିହା ହେବ। ତମେ ହେବ ନା? ଇଞ୍ଜେକ୍ସନ ନେଲା କି ଇଆଡ଼େ ସାଡ଼େ ନି ହେବୁ। ହେନ୍ତା କାଏ? କେତେବେଲେ କେନ୍ ଛିଡ଼ା ପାନେ ପଲେଇ ଯିବା, ଅସବିସ୍ତା ହେଇଯିବୁ ପୁରା। ମୋର୍ ମନ ହେନେ ନ। ହଁ। ହଁ, ହଁ। ହଁ ଗୋ। ଯେ ଯାହା ହେଲାନ, ହେଲାନ। ହଁ। ଆର୍ ମତେ ନେଇ ଛାଡ଼, ମୁଇଁ ଘରକେ ଯିମି ନ। ଯିବ ନ? ହଁ। ମୁଇଁ ହେଲେ ଅଟକେ ପାରମି ନି ପୁତା। ଆଏଁ? ମୁଇଁ ହେଲେ ଅଟକେ ପାରମି ନି। ହେନ୍ତା ହେଲେ ମୁଇଁ ଯାଉଛେଁ ନ। ଯା, ଯା। ହାୟ ମୋରେ ସୁନିରା ଧନକେ ଭଲ ପାଉଛେ। କେ ରେ? ଆଗୋ ମାମୁଁ, ହି ମୋରେ ସୁନ୍ଦରା ରଜାକେ ଭଲ ପାଉଛେ। ଏ ଲୁକି ଲୁକି କରି ଚୁରାଲା ମନ। ହେ ଚୁରେଇ ନେଲା ମୋର ଆଖିର ସପନ। ହେନ୍ତା କାଏଁ? କଲେ କଲେ ପୁଛ। ମୋର ବୟସ ନୁହେଁ ହୁଏ, ସମ୍ଭଲେଇ ନାଇଁ ପାରେ। କିଛି ନାଇଁ, କିଛି ନାଇଁ, କିଛି ନାଇଁ। କାଣା ଯେ ଟିକେ କହ। ଆଗୋ ମାମୁଁ। ଲୁକି ଲୁକି କରି ଚୁରାଲା ମନ। ଚୁରେଇ ନେଲା ମୋର ଆଖିର ସପନ। ଲୁକି ଲୁକି କରି ଚୁରାଲା ମନ। ଚୁରେଇ ନେଲା ମୋର ଆଖିର ସପନ। ଦିବାନା ମୋଏ ଦୋଲ ଦୋଛେ। ଆଗୋ ମାମୁଁ, ଇ ମୋର୍ ସୁନ୍ଦରା ଧନକେ ଭଲ୍ ପାଉଛେ।